ໂອ້ຍ ພີ່ນ້ອງເອີຍ ໂພດໂພວ່າຝົນ. ປ້າບົວຊິໄປອັນຕະຫຼາດນັດ ມາໄດ້ເຄິ່ງທາງພີ່ນ້ອງຈ້າ ຕິດຝົນ ແວະເຊົາຝົນຢູ່ອັນປ້ຳນ້ຳມັນກ່ອນພີ່ນ້ອງ ແວະເຊົາຝົນຢູ່ປ້ຳນ້ຳມັນ. ຊິໄດ້ໄປຮອດຕະຫຼາດບໍ່ລະນໍນີ້ນໍ? ຝົນມາແຮງຄັກແຮງແນ່ ແຕ່ກ່ອນອອກຈາກບ້ານບໍ່ໄດ້ມີຝົນເດ້ພີ່ນ້ອງເອີຍ. ຕາຍ ຕາຍ ຕາຍ. ສະບາຍດີຍາມເຊົ້າເດີຈ້າພີ່ນ້ອງຈ້າ. ສະບາຍດີ ວັນຝົນຕົກອີກແລ້ວຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າເດີ. ຕິດຝົນ ຕິດຝົນ. ໃຫ້ຝົນເຊົາ ຄ່ອຍເດີນຕໍ່ພີ່ນ້ອງ. ເນຍ ໜ້າຝົນນະ ລຳບາກແບບນີ້ແຫຼະ ຊິໄປໃສມາໃສກໍໄດ້ ຂີ່ມໍເຕີໄຊ ແວະ ພີ່ນ້ອງ ປຽກແລ້ວ ປຽກອໍເຍາະ. ຊິຮອດຕະຫຼາດບໍ່ສອງເທົ່າ ຖ້າຝົນບໍ່ຢຸດກໍສົງໄສຊິໄດ້ໂຄ້ງກ້າວເມືອແຫຼະພີ່ນ້ອງ ຢ້ານຕະຫຼາດວາຍກ່ອນເນາະ. ຝົນແຮງອີ່ຫຼີຫຼໍພີ່ນ້ອງ ໂອ້ຍ ຢ້ານແຕ່ຕະຫຼາດເພິ່ນເລີກກ່ອນແລ້ວ ເພາະວ່າເປັນຕະຫຼາດນັດພີ່ນ້ອງ ຕະຫຼາດນັດໜອງບົວທ່າຈ້າ. ແລ້ວຈັ່ງເບິ່ງວ່າປ້າບົວຊິໄດ້ໄປບໍ່ ຫຼືຊິໄດ້ກັບ. ລຳບາກແທ້ເດ້ ຂອງຂາຍກະເບິດພີ່ນ້ອງ ເຄື່ອງຂາຍເຝີປ້າບົວກະເບິດ ອີ່ຫຍັງກະບໍ່ຍັງ ຈຳເປັນຕ້ອງມາຈ້າພີ່ນ້ອງຈ້າ. ແລ້ວຈັ່ງຕິດຕາມເບິ່ງ ລໍໃຫ້ຝົນຢຸດ ປ້າບົວຊິຢຸດຕອນໃດລະ? ຖ້າຢຸດໄວກະໄດ້ໄປຕໍ່ ຖ້າຢຸດຊ້າກະຊິໄດ້ໂງ່ຄືນລະພີ່ນ້ອງຈ້າ. ລໍປະມານເຄິ່ງຊົ່ວໂມງພີ່ນ້ອງຈ໋າ ຍັງບໍ່ມີທີທ່າວ່າຊິຢຸດຝົນ. ໂອ້ຍ ເຄິ່ງຊົ່ວໂມງໄດ້ທີ່ປ້າບົວກັບລຸງພອນຢູ່ປ້ຳນ້ຳມັນພີ່ນ້ອງ ແຕ່ຝົນກໍບໍ່ໄດ້ວ່າຊິເບົາບາງລົງເລີຍ ລົງເມັດຖີ່ໆໜັກໆ. ໂອ້ ຕາຍ ຕາຍແລ້ວ ຊິເດີນຕໍ່ກໍບໍ່ໄດ້ ຊິຖອຍກໍບໍ່ໄດ້ພີ່ນ້ອງ ເພາະວ່າຂີ່ມໍເຕີໄຊສອງເຖົ້າ ຢູ່ນີ້ລະ. ຖ້າຢູ່ປະມານຊົ່ວໂມງໜຶ່ງ ຖ້າຝົນບໍ່ຢຸດ ປ້າບົວກໍຊິໄດ້ກັບລະ ບໍ່ເດີນຕໍ່ແລ້ວພີ່ນ້ອງ ເພາະວ່າຕະຫຼາດເພິ່ນກໍຊິວາຍແລ້ວເນາະ ເພາະວ່າມັນເປັນຕະຫຼາດນັດຍາມເຊົ້າ ໜ້າລະຫ້ອຍ ລະຫວ່າງລໍຝົນຕົກ. ຝົນບໍ່ເຊົາຕົກເນາະພີ່ນ້ອງ ເປັນຈັ່ງໃດ ແຈ້ງເມືອ ແຈ້ງມາກໍຍັງແຈ້ງຢູ່ເນາະພີ່ນ້ອງ. ຊົ່ວໂມງໜຶ່ງ ປ້າບົວຢູ່ປ້ຳ ຖ້າບໍ່ຢຸດ ປ້າບົວກໍຊິໂຄ້ງແລ້ວພີ່ນ້ອງເອີຍ. ໂອ້ຍ ຈັ່ງແມ່ນ ຈັ່ງແມ່ນ ທຳມະຊາດ ປາກົດການທຳມະຊາດເນາະພີ່ນ້ອງ ເຮັດຫຍັງບໍ່ໄດ້ ໄດ້ແຕ່ທຳໃຈ ທຳໃຈພີ່ນ້ອງເອີຍ. ດີແຕ່ວ່າ ດີຢ່າງໜຶ່ງຄືພໍດີມາຮອດໜ້າປ້ຳພໍດີ ຝົນກໍລົງເມັດໜັກ ກໍເລີຍແວະວືບ ພີ່ນ້ອງເອີຍ. ຟ້າກໍຮ້ອງບຶ້ມໆ ບຶ້ມໆ ບຶ້ມ. ແຕ່ວ່າປົກ ອັນທີ່ຕົກຜ່ານມາກະບໍ່ດົນປານນີ້ເດ້ເນາະ. ອັນນີ້ປ້າບົວຈັບເວລາເບິ່ງນະ ເຄິ່ງຊົ່ວໂມງໄດ້ລະ ຍັງບໍ່ຢຸດຢູ່. ຟ້າກໍລົວເລີຍລະ. ໂອ້ຍ ແຍ່ຈັງ ແຍ່ຈັງ. ຢູ່ໄປອີກກ່ອນສັກພັກພີ່ນ້ອງ ຢູ່ໄປອີກກ່ອນສັກພັກ. ຈັ່ງໃດປ້າບົວອັບເດດໃຫ້ເບິ່ງໃໝ່ເດີຈ້າເດີ. ພີ່ນ້ອງຈ໋າ ປ້າບົວນັ່ງຢູ່ປ້ຳນ້ຳມັນນີ້ຊົ່ວໂມງໜຶ່ງໄດ້ແລ້ວພີ່ນ້ອງ. ຝົນບໍ່ມີທີທ່າວ່າຊິຢຸດ. ຕະຫຼາດເພິ່ນກໍຊິວາຍແລ້ວເນາະຈ້າພີ່ນ້ອງຈ໋າ ເພາະວ່າເປັນຕະຫຼາດນັດຕັ້ງແຕ່ເຊົ້າມືດ 6-7 ໂມງນີ້ກໍຖືວ່າແມ່ຄ້າກໍເລີ່ມອັນນັ້ນແລ້ວ ເລີ່ມກັບບ້ານແລ້ວ. ອັນນີ້ 7 ໂມງແລ້ວ ປ້າບົວຍັງຢູ່ບ້ານໜອງແດງ ປ້ຳນ້ຳມັນຢູ່. ເພິ່ງໄດ້ເຄິ່ງທາງ ເພິ່ງໄດ້ເຄິ່ງທາງຊິຮອດຕະຫຼາດ. ປ້າບົວຊິບໍ່ເດີນຕໍ່ແລ້ວພີ່ນ້ອງເອີຍ ໄປຕໍ່ບໍ່ໄດ້. ບ້ານຄືກັນແຫຼະ ລຸຍຝົນກັບເລີຍ ບໍ່ຢູ່ແລ້ວບາດນີ້ ເສຍເວລາແຫຼະເນາະພີ່ນ້ອງ. ລໍຈັ່ງໃດກໍບໍ່ຢຸດ ປົກກະຕິກໍຕົກຢ່າງມື້ວານນີ້ເນາະ ມື້ວານນີ້ກໍຕົກແບບບໍ່ເຖິງເຄິ່ງຊົ່ວໂມງນະ ຕອນເຊົ້າກໍຢຸດ. ນ້ອງພອນກໍນັ່ງໜາວບວດບອດເບິດມື້ ເນາະ ສົງໄສຊິເບິດມື້ເນາະ ຕົກນິ່ງໆ ຕົກນິ່ງໆ ຕົກບໍ່ມີລົມມີແຮງ. ພວກກໍນັ່ງຈໍຄໍຢູ່ປ້ຳນີ້ ໃຜມາກໍແນມເບິ່ງ ໃຜມາກໍແນມເບິ່ງ. ໂອ້ຍ ພີ່ນ້ອງເອີຍ ຄວາມລຳບາກ ໜ້າຝົນແລ້ວກໍຊິເປັນແບບນີ້ແຫຼະ. ຕອນກັບບ້ານນີ້ກະ ຖະໜົນນີ້ບໍ່ທຳມະດາເດ້ພີ່ນ້ອງ ມາເບິ່ງເດີນີ້ ຂະບວນຂອງລຸງພອນຊິລອດບໍ່ນີ້ນະ ຖະໜົນຫົນທາງນະ ຝົນຕົກແບບນີ້ນະ. ຈັ່ງໃດກໍເປັນກຳລັງເອີກຳລັງໃຈໃຫ້ພວກລຸງພອນສູ້ນະເດີຈ້າພີ່ນ້ອງຈ້າ. ມີພີ່ມີນ້ອງຊ່ອຍເປັນກຳລັງໃຈກະມີແຮງສູ້ແຫຼະພີ່ນ້ອງ ຊິລຳບາກປານໃດກໍໄດ້. ຈັ່ງຊີ້ລະ ເຂົ້າປ່າຫາເຫັດ ມັນກໍຕ້ອງບໍ່ມີເຫັດເນາະພີ່ນ້ອງ. ໄມ່ອອກອີກແລ້ວ ແຕ່ຝົນ ເຊື້ອເຫັດກະມັນກະເນົ່າຖິ້ມໝົດແລ້ວ ຄືບໍ່ມີໂອກາດໄດ້ເບິ່ງ ເປັນອອກມາເປັນດອກເຫັດດອກ. ຄົນມາເຕັມນ້ຳມັນເປັນແນວຄົນຕົກ ລົດມາປວດເປັນບ້າ ເວົ້າບໍ່ໄດ້ ຈົ່ມເນາະພີ່ນ້ອງ ຈົ່ມເຫຼືອໃຈ ຊິໄປໃສກໍໄປບໍ່ໄດ້. ຂອງຂາຍກະບວກກະເບິດ ເສັ້ນກ໋ວຍຕຽວກະເບິດ ລູກຊີ້ນກະເບິດ ຜັກກະເບິດພີ່ນ້ອງ. ກະເລີຍບືນມາຕັ້ງໄກໜອງບົວທ່າ ຄິດວ່າຊິໄປຊື້ມາຂາຍມື້ນີ້ ກະຊິຟ້າວແລ້ວ ເກັບເລັມຂາຍນຳເຮືອນນັ້ນແຫຼະພີ່ນ້ອງ ນຳຮ້ານນັ້ນແຫຼະ ອັນໃດມີກະຂາຍ ອັນໃດບໍ່ມີກະບໍ່ຂາຍ. ບອກລູກຄ້າເພິ່ນເອົາອັນນັ້ນອັນນີ້ບໍ່ມີ ເພິ່ນພໍໃຈກິນກະກິນເນາະພີ່ນ້ອງ. ເຮັດຈັ່ງໃດລະມັນບໍ່ໄດ້ແຫຼະ. ເອົາບໍ່ປະຕິບັດແລ້ວນະຈ້ະ ລຸຍຝົນກັນເນາະ ລຸຍກັນເລີຍເນາະ ລຸຍກັນໂລດ ປ່ຽນສາຍາງມາປ່ຽນເສື້ອຜ້າເອົາຢູ່ເຮືອນພີ່ນ້ອງ. ຊິໄດ້ອຳລາພາຈາກພີ່ນ້ອງກັບສາຍຝົນສ່ຳນີ້ເດີຈ້ະພີ່ນ້ອງ ໄປພ້ອມສາຍຝົນນີ້ແຫຼະຈ້ະ. ຂອບຄຸນ ຂອບຄຸນທີ່ເຂົ້າມາເບິ່ງ ເຂົ້າມາຊົມ ເຂົ້າມາໃຫ້ກຳລັງໃຈປ້າບວກ ແລະ ຄອບຄົວເດີຈ້ະເດີ FC ທຸກຄົນ. ຂອບຄຸນ ຂອບຄຸນຫຼາຍໆ ຂໍໃຫ້ພີ່ນ້ອງທຸກຄົນມີຄວາມສຸກຄວາມຈະເລີນ ລ່ຳໆລວຍໆເດີຈ້ະພີ່ນ້ອງ. ເຮັດຫຍັງທຳຫຍັງກະຈະເລີນຈະເລີນເດີພີ່ນ້ອງຈ້າ. ຝາກພີ່ນ້ອງເດີຈ້າ ຝາກກົດໄລກົດຕິດຕາມໃຫ້ປ້າບົວແດ່ເດີພີ່ນ້ອງຈ້າ.